ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ، ܦܪ̈ܓܢܢ ܘܚܙܝܢ̈ܢ، ܐܝܟܐ ܕܝܬܘܢ، ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܒܐܬܝܐ ܝܠܗ ܩܐܠܘܟܘܢ ܡܢ ܡܦܪܣܢܘܬܐ The Light from the East، ܘܫܘܐܠ̈ܐ ܘܦܘܢܝ̈ܐ ܥܠ ܡܠܘܐܐ، ܘܐܕܝܘܡ ܡܠܘܐܐ ܕܝܢ ܝܠܗ ܥܠ ܕܝܢܬܐ، ܝܥܢܝ judging، ܝܢ ܐܡܪܚ ܠܗ ܒܥܪܒܝ دينونة. ܣܒܒ ܚܕܟܡܐ ܒܩܘܪܐ ܝܢܐ ܥܠ ܕܝܢܬܐ، ܐܝܢܝ ܝܠܗ ܐܘܪܚܐ ܨܦܝܝ ܕܡܪܥܫܬܐ ܕܒܪܢܫܐ، ܘܐܝܢܝ ܓܘ ܡܘܕܝ ܐܚܘܠ ܝܗܘܝܐ ܐܝܓܗ ܕܐܢܫܐ ܡܕܥܪ ܩܐ ܚܕ ܐܢܫܐ ܒܚܠܛܐ ܕܝܗ ܝܠܗ ܕܝܢܬܐ. ܘܐܢܝ ܫܘܐܠ̈ܐ ܘܦܘܢܝ̈ܐ ܒܓܘܘܒ ܠܗܘܢ ܗܘ ܕܝܠܗ ܥܡܢ ܡܢܕܪܫ ܫܡܫܐ ܝܘܣܦ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܓܘ ܕܐܗܐ ܚܘܪܙܐ ܚܕܬܐ. ܐܚܘܢܐ ܡܝܩܪܐ ܐܘܓܝܢ، ܘܒܫܝܢܐ ܠܟܠܗ ܦܪ̈ܓܢܢ ܘܠܟܠܗ ܫܡܥܢ̈ܢ. ܫܡܫܐ، ܡܘܕܝ ܝܠܗ ܕܝܢܬܐ؟ ܕܠܐ ܫܟ، ܐܚܘܢܐ ܐܘܓܝܢ، ܕܝܢܬܐ ܚܒܝܫܐ ܝܢܐ ܓܘ ܕܐܗܐ ܚܒܪܐ ܪܒܐ ܣܘܟܠ̈ܐ، ܪܒܐ ܡܥܢܝ̈ܐ. ܦܪܡܝܬܐ. ܩܐ ܛܘܦܣܐ ܐܝܬ ܕܝܢܬܐ ܩܐ ܬܠܡܬܐ. ܐܝܬܢ ܕܝܢܬܐ ܩܐ ܡܠܦܬܐ. ܐܝܬܢ ܕܝܢܬܐ ܩܐ ܡܗܕܝܬܐ ܘܡܪܥܫܬܐ ܕܒܪܢܫܐ. ܘܐܝܬܢ ܕܝܢܬܐ ܩܐ ܡܚܙܝܬܐ ܕܫܪܪܐ. ܐܝܢܐ ܥܡ ܟܠ ܕܐܢܝ ܣܘܟܠ̈ܐ ܕܚܒܪܐ ܕܝܢܬܐ، ܐܝܬ ܚܕ ܚܒܪܐ ܪܒܐ ܫܦܝܪܐ ܐܝܢܝ ܕܒܐܡܪܐ ܝܠܗ: ܒܪܢܫܐ ܐܢ ܕܐܝܢ، ܓܪܓ ܕܐܝܢ ܓܘ ܚܘܒܐ ܕܡܫܝܚܐ. ܐܡܝܢ. ܐܡܝܢ. ܕܐܟܝ ܡܨܐ ܒܪܢܫܐ ܪܚܩܘܢܐ ܡܢ ܕܝܢܬܐ ܕܐܚܪ̈ܢܐ، ܫܡܫܐ؟ ܕܐܟܝ ܡܨܚ ܪܚܩܢܚ ܡܢ ܢܦܠܚ ܓܘ ܕܝܘܢ ܝܢ ܕܝܢܚ ܩܐ ܐܢܫ̈ܐ ܐܚܪ̈ܢܐ؟ ܕܠܐ ܫܟ ܪܒܐ ܗܣܢܝ ܝܠܗ ܒܪܢܫܐ ܐܢ ܕܒܩ ܠܗ ܓܢܗ ܡܢ ܕܝܢܬܐ ܕܐܚܪ̈ܢܐ. ܐܝ ܕܝܠܗ ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܕܘܢ ܠܓܢܘܟ ܡܢ ܩܕܡ ܦܝܫܬ ܕܝܢܐ. ܡܪܝ ܡܩܪܝܘܣ ܒܐܡܪܐ ܝܠܗ. ܝܢ ܐܝ ܐܡܪܝ ܚܕܟܡܐ ܡܢܝܗܝ، ܐܢ ܐܢܫܐ ܕܐܝܢ ܠܓܢܗ، ܠܐ ܗܘܝ ܠܗ ܥܕܢܐ ܠܕܝܢܐ ܐܢܫ̈ܐ. ܕܘܙ. ܝܥܢܝ ܒܪܢܫܐ ܡܢ ܩܕܡ ܦܫܛ ܐܝܕܐ ܠܐܢܫܐ، ܡܢ ܩܕܡ ܓܫܩ ܠܐܢܫܐ، ܡܢ ܩܕܡ ܦܬܚ ܦܘܡܗ ܕܐܝܢ ܚܕ ܐܢܫܐ ܥܠ ܚܕ ܓܠܛܐ، ܥܠ ܚܕ ܓܢܝܐ، ܥܠ ܟܠ ܡܢܕܝ ܕܥܒܝܕܐ ܝܠܗ، ܩܕܡܝܬܐ ܓܫܩ ܒܓܢܗ. ܣܒܒ ܗܘ ܒܪܢܫܐ ܕܓܫܩ ܥܠ ܓܠܛܐ ܕܓܢܗ، ܚܛܪܓܡ ܒܬ ܢܟܦ ܠܕܝܢܐ ܠܐܚܪ̈ܢܐ. ܐܡܝܢ. ܫܡܫܐ، ܡܘܕܝ ܝܠܗ ܕܝܘܢ ܕܐܢܝ ܕܟܐ ܡܟܣܝ ܝܥܢܝ ܛܫܝ ܠܚܕ ܐܢܫܐ ܝܠܗ ܐܡܪܚ ܪܚܩܐ ܡܢ ܕܝܘܢ ܥܘܠܐ ܝܢ ܒܝܫܐ ܝܢ ܚܛܝܐ، ܘܐܝܓܗ ܕܐܬܝ ܚܩܪܝ ܠܗ ܕܥܒܕܝ ܠܗ ܚܕ ܐܢܫܐ ܪܒܐ ܨܦܝܝ ܘܚܟܝܡܐ ܘܦܪܡܝܢܐ؟ ܡܘܕܝ ܝܠܗ ܕܝܘܢ ܕܐܢܝ؟ ܒܕܘܙܘܬܐ، ܡܢ ܩܕܡ ܝܗܒܚ ܦܘܢܝܐ ܥܠ ܕܐܗܐ ܒܘܩܪܐ ܐܚܘܢܢ ܐܘܓܝܢ، ܐܕܝܘܡ ܓܘ ܚܝ̈ܐ ܕܐܕܝܘܡ ܒܚܙܝܐ ܝܘܚ ܒܐܫܟܪܐ ܕܪܒܐ ܐܢܫ̈ܐ ܒܢܦܠܐ ܝܢܐ ܓܘ ܚܕ ܚܛܝܬܐ ܪܒܐ ܓܘܪܬܐ، ܐܝܢܝ ܕܝܠܗ ܚܛܝܬܐ ܕܕܝܢܬܐ ܕܚܕ ܗܘ ܐܚܪܢܐ. ܩܐ ܛܘܦܣܐ، ܐܢ ܦܠܢ ܐܢܫܐ ܟܐ ܣܡܐ ܩܐ ܦܠܢ ܐܢܫܐ، ܟܐ ܕܐܝܢ ܠܗ ܒܪܒܐ ܓܢܗ̈ܬܐ. ܚܕܟܡܐ ܦܝܫܐ ܟܐ ܡܙܝܕ ܠܕܐܢܝ ܓܢܗ̈ܬܐ ܙܐ. ܘܐܢ ܦܠܢ ܦܪܨܘܦܐ ܟܐ ܡܚܒ ܩܐ ܦܠܢ ܦܪܨܘܦܐ، ܟܐ ܓܪܒ ܡܙܕܩ ܠܗ، ܟܐ ܓܪܒ ܡܕܟܝ ܠܗ، ܚܩܪ ܠܗ ܟܣ ܐܢܫ̈ܐ ܩܕ ܟܣܐ ܠܚܛܝܬ̈ܐ. ܐܝܢܐ ܡܘܚܒ̈ܝ، ܗܘ ܦܪܨܘܦܐ ܕܓܘܓ ܒܕܐܗܐ ܐܘܪܚܐ، ܐܝܬܠܗ ܚܕܐ ܚܛܝܬܐ ܪܒܐ ܓܘܪܬܐ. ܘܐܝܢ ܚܛܝܬܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܓܘ ܡܬܠ̈ܐ ܩܦܠܐܘܢ 17 ܓܪܓܐ ܕ15، ܒܐܡܪܐ ܝܠܗ ܥܒܕܢܐ ܕܚܠܨ، ܝܥܢܝ ܡܟܫܛܢܐ ܩܐ ܚܕ ܐܢܫܐ ܡܪܐ ܓܢܗܐ، ܝܢ ܚܕ ܐܢܫܐ ܕܥܒܕ ܡܪܐ ܓܢܗܐ ܩܐ ܚܕ ܐܢܫܐ ܕܙܕܝܩܐ ܝܠܗ، ܕܚܠܨ ܝܠܗ ܡܢ ܚܛܝܬܐ، ܒܐܡܪܐ ܝܠܗ ܚܕ ܫܘܠܐ ܣܢܝܐ ܟܣ ܐܠܗܐ. ܣܒܒ ܪܚܩܐ ܝܢܐ ܡܢ ܫܪܪܐ ܘܟܐ ܗܡܙܡܝ ܒܒܛܠܘܬܐ. ܘܐܚܢܢ ܝܕܥܚ ܡܘܚܒ̈ܝ، ܐܠܗܐ ܕܪܩܘܒܠ ܝܠܗ ܕܟܠ ܒܛܠܘܬܐ. So ܗܝ ܚܛܝܬܐ ܒܘܫ ܓܘܪܬܐ ܕܥܒܕ ܠܗ ܒܪܢܫܐ ܝܠܗ ܩܕ ܟܬܒܐ ܡܕܘܥܐ ܝܠܗ ܚܕ ܡܢܕܝ ܣܢܝܐ ܝܠܗ ܟܣ ܐܠܗܐ. So ܡܨܚ ܐܡܪܚ ܠܗ ܫܡܫܐ ܝܠܗ ܒܘܫ ܪܒܐ ܡܫܩܠܬܐ ܕܦܬܘܬ̈ܐ ܚܕ، ܘܙܐ ܟܬܒܐ ܝܕܥܬ ܡܕܘܥܐ ܝܠܗ ܪܒܐ ܓܗ̈ܐ ܡܪܘܝܐ ܕܐܢ ܐܡܪܝ ܩܐ ܛܒܬܐ ܒܝܫܬܐ، ܩܐ ܒܝܫܬܐ ܛܒܬܐ، ܘܩܐ ܒܗܪܐ ܚܫܟܐ. ܕܘܙ. ܘܩܐ ܚܠܝܐ ܡܪܝܪܐ ܘܡܪܝܪܐ ܚܠܝܐ، so ܗܪ ܕܐܝܐ ܗܡܙܡܬܘܟ ܡܕܘܥܐ ܝܠܗ. ܕܘܙ، ܐܚܘܢܝ ܐܘܓܝܢ، ܒܥܝܢ ܡܕܥܢ ܩܕ ܕܝܘܢ ܕܗܕܟܐ ܦܪܨܘܦܐ ܪܒܐ ܩܫܝܬܐ ܝܠܗ. ܩܡܘ؟ ܣܒܒ ܐܝܡܢ ܕܚܕ ܦܪܨܘܦܐ ܡܟܫܘܛܐ ܝܠܗ ܩܐ ܚܕ ܚܛܝܐ، ܡܥܒܘܕܐ ܝܠܗ ܩܕ ܗܘ ܚܛܝܐ ܠܐ ܬܘܒ. ܩܕ ܚܝܐ ܗܪ ܚܙܐ ܠܗ ܓܢܗ ܗܝܟ ܡܢܕܝ. ܗܝܟ ܡܢܕܝ ܠܐ ܝܠܗ ܥܒܝܕܐ. ܘܒܬ ܓܪܒ ܒܘܫ ܙܘܕܐ ܐܢ ܚܛܝܬ̈ܐ ܒܬ ܥܒܕ ܠܗܘܢ. ܘܐܢ ܚܕ ܦܪܨܘܦܐ ܥܒܕܐ ܝܠܗ ܡܪܐ ܓܢܗܐ ܩܐ ܚܕ ܐܢܫܐ ܙܕܝܩܐ، ܒܕܘܙܘܬܐ ܡܣܠܘܝܐ ܝܠܗ ܠܗܘ ܙܕܝܩܐ ܩܡ ܥܝܢܐ ܕܐܢܫ̈ܐ ܡܢ ܓܒ ܗܘܐ ܚܕ ܨܘܪܬܐ ܕܟܝܬܐ ܩܡ ܥܝܢܐ ܕܐܢܫ̈ܐ ܕܝܠܦܝ ܒܝܗ. So ܩܐ ܕܐܢܝ ܬܪܘܝ ܓܢܗ̈ܬܐ ܒܐܡܪܚ ܕܝܘܢ ܕܐܠܗܐ ܪܒܐ ܩܫܝܬܐ ܝܠܗ، ܘܛܘܒܐ ܕܒܪܢܫܐ ܪܚܩ ܡܢܗ. ܐܡܝܢ. ܫܡܫܐ، ܟܐ ܡܨܐ ܒܪܢܫܐ ܡܗܘܡܢܐ ܠܕܝܢܐ ܠܐܚܘܢܗ؟ ܣܒܒ ܝܕܥܬ ܐܝܬ ܪܒܐ ܬܦܘܬ ܐܝܟ ܕܐܡܪܘܟ ܒܘܬ ܚܒܪܐ ܕܕܝܢܬܐ ܒܐܘܪܚܐ ܕܡܪܫܬܐ، ܝܢ ܕܝܢܬܐ ܕܐܝܢܐ ܓܘܢܚܟܪ، ܕܐܝܢܐ ܕܡܘܬܐ. So ܐܝܬ ܡܨܐ ܐܢܫܐ ܕܐܝܢ ܠܐܚܘܢܗ؟ ܒܕܘܙܘܬܐ ܦܘܢܝܐ ܕܐܗܐ ܒܘܩܪܐ ܒܬ ܚܙܚ ܠܗ ܓܘ ܟܬܒܐ ܩܕܝܫܐ، ܓܘ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ 4 ܓܪܓܐ ܕ5، ܒܐܡܪܐ ܝܠܗ ܒܪܢܫܐ ܠܐ ܡܨܐ ܕܐܝܢ ܠܐܚܘܢܗ ܐܢ ܠܐ ܝܕܥ ܠܥܠܬܐ ܡܢ ܩܕܡ ܥܕܢܐ. ܡܪܝ ޣܢܘܛܝܘܣ ܩܕܝܫܐ، ܚܕܐ ܗܡܙܡܬܐ ܪܒܐ ܒܣܝܡܬܐ ܒܐܡܪܐ ܝܠܗ، ܠܐ ܕܝܢܬ ܠܐܚܘܢܘܟ، ܒܠܟܐ ܗܘ ܡܘܩܪܒܐ ܝܠܗ ܬܝܒܘܬܐ، ܘܐܢܬ ܒܬ ܫܩܠܬ ܠܚܛܝܬܐ. ܝܥܢܝ ܠܐ ܕܘܢ ܠܚܕ ܒܪܢܫܐ ܣܒܒ ܠܐ ܝܕܥܬ، ممكن ܗܘ ܒܪܢܫܐ ܡܘܩܪܒܐ ܝܠܗ ܬܝܒܘܬܐ، ܗܝ ܚܛܝܬܐ ܕܝܠܗ ܦܠܝܚܐ ܒܫܩܠܐ ܝܘܬ ܩܐ ܓܢܘܟ. ܠܐ ܡܨܐ ܒܪܢܫܐ ܠܕܝܢܐ ܠܐܚܘܢܗ، ܘܗܘ ܐܝܬܠܗ ܚܛܝܬ̈ܐ ܒܘܫ ܪܒܐ. ܝܥܢܝ ܕܐܟܝ ܡܨܐ، ܘܟܬܒܐ ܩܕܝܫܐ ܡܪܝ ܝܥܩܘܒ ܒܐܡܪܐ ܝܠܗ، ܠܝܬ ܚܕ ܐܢܫܐ ܕܠܝܬܠܗ ܚܛܝܬܐ. ܡܪܝ ܝܘܚܢܢ ܒܐܡܪܐ ܝܠܗ ܡܚܠܝܬܐ، ܠܝܬ ܚܕ ܐܢܫܐ ܕܠܝܬܠܗ ܚܛܝܬܐ. ܗܘ ܐܢܫܐ ܕܐܡܪ ܠܝܬܠܝ ܚܛܝܬܐ، ܗܘ ܕܘܓܠܢܐ ܝܠܗ. ܚܕ ܡܫܝܚܐ ܐܚܟܝ خالص ܝܠܗ ܡܢ ܚܛܝܬܐ. ܒܘܬ ܕܐܗܐ، ܕܐܟܝ ܡܨܐ ܒܪܢܫܐ ܠܕܝܢܐ ܠܐܚܘܢܗ ܟܕ ܗܘ ܡܠܝܐ ܝܠܗ ܡܢ ܚܛܝܬ̈ܐ؟ ܕܐܟܝ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܓܘ ܝܘܚܢܢ ܩܦܠܐܘܢ 8 ܓܪܓܐ ܕ7، ܒܐܡܪܐ ܝܠܗ، ܗܘ ܕܡܢܘܟܘܢ ܕܠܝܬܠܗ ܚܛܝܬܐ، ܗܘ ܩܕܡܝܐ ܕܪܐ ܠܟܐܦܐ. ܝܥܢܝ ܡܘܕܝ ܝܠܗ ܕܪܐ ܠܟܐܦܐ؟ ܠܐ ܝܠܗ ܕܪܝܬܐ ܕܟܐܦܐ ܡܥܢܝܘܗ ܪܓܡ ܠܗ. ܐܝܢܐ ܝܥܢܝ ܗܡܙܡ، ܡܚܙܝ ܕܐܝܬܠܗ ܚܛܝܬܐ. ܐܢ ܐܢܬ ܠܝܬ ܠܘܟ ܚܛܝܬܐ ܗܡܙܡ. ܘܗܘ ܐܢܫܐ ܕܕܐܢ ܠܐܚܘܢܗ، ܗܘ ܡܠܝܐ ܝܠܗ، ܘܗܘ ܡܠܝܐ ܡܢ ܚܛܝܬ̈ܐ، ܒܬ ܦܝܫܐ ܐܡܝܪܬܐ ܐܠܗ ܢܣܒܝ ܒܐܦ̈ܐ. ܦܠܛ ܩܕܡܝܬܐ ܠܩܪܝܛܐ ܡܢ ܓܘ ܥܝܢܘܟ، ܩܕ ܚܙܬ ܨܦܝܐ ܠܦܠܘܛܐ ܠܙܠܓܐ ܡܢ ܓܘ ܥܝܢܐ ܕܐܚܘܢܘܟ. ܘܕܝܢܬܐ ܓܪܓ ܠܐ ܗܘܝܐ ܐܣܝܪܬܐ ܒܣܢܝܬܐ ܘܡܠܝܬܐ ܟܝܢ ܘܡܠܝܬܐ ܟܪܒܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܠܐ ܚܕܬ ܒܓܢܗܐ ܐܠܐ ܚܕܝ ܒܫܪܪܐ، ܒܕܘܙܘܬܐ. ܩܪܝܬܘܢ ܠܗ ܓܘ ܩܘܪ̈ܢܬܝܐ، ܩܦܠܐܘܢ 13، ܓܪܓܐ ܕ6. ܥܡ ܟܠܗ ܐܢܐ ܗܡܙܡܝܬ̈ܐ ܐܚܘܢܢ ܐܘܓܝܢ، ܡܢܕܪܫ ܫܠܝܚܐ ܓܘ ܐܓܪܬܐ ܩܐ ܪ̈ܗܘܡܝܐ ܩܦܠܐܘܢ 14 ܓܪܓܐ ܕ10، ܒܝܗܒܐ ܝܠܗ ܚܕ نصيحة ܪܒܐ ܓܘܪܬܐ، ܒܐܡܪܐ ܝܠܗ، ܩܡܘܕܝ ܒܕܝܢܐ ܝܘܬ ܠܐܚܘܢܘܟ؟ So، ܫܡܫܐ، ܡܨܚ ܦܪܡܝܚ ܠܗ، ܟܬܒܐ ܩܕܝܫܐ ܡܕܘܥܐ ܝܠܗ إنه ܐܘܦ ܡܪܢ ܒܐܡܪܐ ܝܠܗ، ܠܐ ܝܠܗ ܒܐܡܪܐ ܠܐ ܕܝܢܬ، ܒܐܡܪܐ ܝܠܗ ܡܢ ܩܕܡ ܕܝܢܬ ܠܐ ܬܚܙܝ ܓܢܘܟ. ܚܙܝ ܓܢܘܟ. ܐܢ ܝܘܬ ܐܢܬ ܢܛܝܪܐ ܓܢܘܟ ܨܦܝܝ ܘܒܚܙܝܐ ܝܘܬ ܐܚܘܢܘܟ ܒܚܛܝܐ ܝܠܗ، ܓܪܓ ܡܪܥܫܬ ܠܗ. ܣܒܒ ܐܝܬ ܪܒܐ ܚܒܪܐ ܒܝܢ ܕܝܝ ܘܐܢ ܘܡܪܥܫܬܐ. ܟܠ ܐܬܪܐ ܐܝܬ ܠܗ ܚܘܟܡܐ ܫܡܫܐ، ܐܝܟ ܕܝܢ. ܘܚܘܟܡܐ ܐܝܬ ܠܗ court، محكمة ܐܝܬ ܠܗ، ܘܐܝܬ ܠܗ ܩܢܘܢ̈ܐ ܡܘܬܒܐ ܠܗ ܩܕ ܥܒܕ ܠܘܟ ܗܫܝܪ. ܡܘܕܝ ܝܢܐ ܐܢܐ ܩܢܘܢ̈ܐ؟ ܐܢܐ ܩܢܘܢ̈ܐ ܡܕܥܝ ܠܘܟ ܡܢ ܩܕܡ ܕܩܝܡܬ ܥܒܕܬ ܡܢܕܝ، ܐܢ ܝܠܗ ܦܛܪܝܐ ܝܘܬ، ܝܢ ܒܚܝܐ ܓܘ ܚܕ ܕܘܟܬܐ، ܓܪܓ ܓܘܓܬ ܠܕܐܢܐ ܩܢܘܢ̈ܐ، ܐܝܢܐ ܡܪܥܫܬܐ ܩܕܡ ܕܢܦܠܬ ܓܘ ܕܗܝ ܕܝܘܢ. ܩܕ ܠܐ ܢܦܠܬ ܓܘ ܕܗܝ ܕܝܘܢ. So ܠܐܟܐ ܡܘܕܝ ܝܠܗ ܟܬܒܐ ܩܕܝܫܐ ܡܠܘܦܢ ܝܠܗ ܐܝܓܗ ܕܝܘܚ ܒܐܬܝܐ ܐܡܪܐ ܩܐ ܚܕ ܐܚܘܢܐ ܐܗܐ ܡܢܕܝ ܕܝܘܬ ܥܒܕܐ، ܟܐ ܡܦܫܡ ܠܐܠܗܐ، ܟܐ ܡܟܪܒ ܠܗ، so ܓܪܓ ܕܝܪܬ ܡܢܗ. ܪܒܐ ܫܩܠܝ ܠܗ ܐܘܪܚܐ ܕܝܘܢ، ܫܡܫܐ، ܒܚܫܒܐ ܝܢܐ ܐܢܬ ܩܡ ܕܝܢܬ ܠܗ. ܠܐ، ܠܐ، ܝܠܗ ܡܪܥܫܬܐ. ܡܪܥܫܬܐ. So ܐܝܬ ܪܒܐ ܬܦܘܬ ܒܝܢ ܡܪܥܫܬܐ ܘܕܝܘܢ. ܐܝܓܗ ܕܐܡܪܢ، ܐܢܐ ܠܐ ܝܘܢ ܚܙܝܐ ܚܕ ܐܢܐ ܐܡܪܢ ܐܢܬ ܓܢܘܒܐ ܝܘܬ ܡܢܕܝ، ܘܐܢܐ ܠܐ ܝܕܥܢ ܗܘ ܝܠܗ ܓܢܝܒܐ ܝܢ ܠܐ ܝܠܗ، ܐܝܐ ܐܡܪܝ ܠܗ ܕܝܘܢ. ܒܣ ܐܝܓܗ ܕܐܡܪܚ ܡܢ ܩܕܡ، ܒܬܪ ܒܪܐ ܠܗ ܗܘ ܡܢܕܝ، ܐܗܐ ܡܢܕܝ ܝܠܗ ܕܪܩܘܒܠ ܕܐܠܗܐ، ܝܢ ܡܟܪܙܚ ܠܗ ܡܢ ܩܕܡ ܒܪܝ ܗܘܐ ܗܘ ܓܕܫܐ. ܕܐܡܪܚ ܩܛܠܬܐ ܚܛܝܬܐ ܝܠܗ، ܕܘܓܠܐ ܚܛܝܬܐ ܝܠܗ، ܥܠܕܝܬܐ، ܐܢܝ ܟܠ ܡܢܕܝܢ̈ܐ ܝܢܐ ܚܛܝܬܐ، ܐܝ ܠܐ ܚܠܦ ܒܕܝܢܐ، ܝܠܗ ܡܪܥܘܫܐ. ܡܪܥܫܬܐ ܝܠܗ. ܗܪ ܕܗܝ ܗܡܙܡܬܐ ܫܡܫܐ ܓܘ ܣܦܪܐ ܕܚܙܩܝܐܝܠ، ܩܦܠܐܘܢ 3، ܓܪܓܐ ܕ17، ܡܘ ܝܠܗ ܒܐܡܪܐ ܡܪܝܐ ܐܠܗܐ ܩܐ ܚܙܩܝܐܝܠ ܐܝܓܗ ܕܝܠܗ ܫܕܘܪܐ ܩܕ ܡܪܥܫ ܐܢܫ̈ܐ، ܠܐ ܩܕ ܕܐܢ. ܡܘ ܝܠܗ ܒܐܡܪܐ ܩܐ ܠܗ؟ ܒܐܡܪܐ ܝܠܗ، ܫܡܥܝ ܡܠܬܐ ܡܢ ܦܘܡܝ، ܐܢܬ ܕܡܪܥܫܬ ܡܢ ܓܒܢ̈ܐ. ܡܘܕܝ ܝܗܘܐ؟ ܒܐܡܪܐ ܝܠܗ، ܐܢ ܐܡܝܪܝ ܩܐ ܒܝܫܐ، ܝܥܢܝ ܡܪܝܐ ܐܠܗܐ ܗܡܙܘܡܐ ܝܠܗ، ܐܢ ܐܡܝܪܝ ܩܐ ܒܝܫܐ ܡܘܬܐ ܒܬ ܡܝܬܬ، ܘܐܢܬ ܠܐ ܩܡ ܡܪܥܫܬ ܠܗ ܒܗܡܙܡܢ̈ܐ ܕܩܕ ܪܥܫ ܗܘܐ ܗܘ ܐܢܫܐ ܥܘܠܐ، ܘܕܐܪ ܗܘܐ ܡܢ ܕܐܢܝ ܐܘܪ̈ܚܬܐ ܒܝܫ̈ܐ، ܒܐܡܪܐ ܗܝ ܥܕܢܐ ܗܘ ܒܝܫܐ ܒܬ ܡܐܬ ܒܥܘܠܐ ܘܕܡܗ ܡܢܘܟ ܒܬ ܛܠܒܢܗ. ܝܥܢܝ ܐܝܓܗ ܕܒܚܙܝܐ ܝܘܬ ܐܚܘܢܘܟ ܝܠܗ ܒܚܝܐ ܓܘ ܚܝܘܬܐ ܕܚܛܝܬܐ، ܘܐܢܬ ܬܫܬܩܬ ܘܡܚܬ ܠܗ ܟܦܐ ܘܐܡܪܬ ܒܣܡܐ ܓܢܘܟ، ܐܚܪܢܐ جهل ܝܠܗ، ܡܘ ܕܒܥܐ ܒܬ ܥܒܕ، ܕܐܟܝ ܕܒܥܐ ܒܚܝܐ، ܘܡܘ ܐܕܝܐ drugs ܝܢܐ ܕܪܡܢܢ̈ܐ، ܝܢ ܩܘܡܪ ܝܠܗ ܚܕ ܒܘܣܡܐ ܩܐ ܓܢܝ، ܐܢܐ ܠܐ ܡܣܩܘܕܐ ܗܝܟ ܚܕ. ܘܒܝܕܥܝܐ ܝܬܘܢ ܪܒܐ ܨܦܝܝ ܐܢܝ ܡܢܕܝܢ̈ܐ ܝܢܐ ܚܠܛܐ، ܘܣܙܓܘܪܐ ܝܬܘܢ ܡܢܗ ܘܒܚܕܝܐ ܝܬܘܢ ܒܝܗ، ܐܘܦ ܐܚܬܘܢ ܗܘܝܐ ܝܬܘܢ ܫܪܝܟܐ ܓܘ ܚܛܝܬܐ ܕܐܢܝ. ܠܐ ܫܟ، ܐܝܟ ܐܢ ܚܪܒܘܣܐ ܝܠܗ ܒܘܫ ܙܘܕܐ ܩܐ ܕܗܘ ܦܪܨܘܦܐ ܕܚܝܐ ܓܘ ܕܗܝ ܚܛܝܬܐ، ܝܢ ܓܘ ܕܗܘ ܥܒܕܐ ܕܥܒܕܐ ܝܠܗ ܕܝܠܗ ܕܪܩܘܒܠ ܪܙܝܬܐ ܕܐܠܗܐ. ܘܚܒܪܐ ܫܪܝܪܐ ܝܠܗ ܕܐܡܪܐ ܝܠܗ ܟܬܒܐ ܩܕܝܫܐ، ܐܢ ܐܗܐ ܐܢܫܐ ܛܠܩ ܠܗ ܓܘ ܕܐܗܐ ܚܛܝܬܐ، ܕܡܗ ܒܬ ܗܘܐ ܥܠ ܩܕܠܐ ܕܗܘ ܕܒܝܕܥܝܐ ܝܗܘܐ، ܐܝܢܐ ܟܠܝܐ ܝܗܘܐ ܫܬܝܩܐ ܘܦܪܘܓܐ. ܠܐ ܩܡ ܡܕܥ ܠܗ. ܠܐ ܫܟ. ܫܡܫܐ، ܗܠ ܕܝܢܬܐ ܕܐܘܕܠܐ ܝܠܗ ܡܣܠܝܬܐ ܩܐ ܐܠܗܐ؟ ܕܠܐ ܫܟ ܚܕ ܡܣܠܝܬܐ ܝܠܗ ܪܒܐ ܓܘܪܬܐ ܩܐ ܐܠܗܐ. ܩܡܘ؟ ܣܒܒ ܟܬܒܐ ܕܡܙܡܘܪ̈ܐ، ܓܘ ܡܙܡܘܪܐ ܕ50 ܓܪܓܐ ܕ6 ܒܐܡܪܐ ܝܠܗ، ܐܚܟܝ ܐܠܗܐ ܝܠܗ ܕܝܢܐ. ܘܕܝܢܐ ܝܠܗ ܕܟܠܗ ܐܪܥܐ. ܩܪܚ ܠܗ ܓܘ ܒܪܝܬܐ 18 ܓܪܓܐ ܕ25. ܩܡܘܕܝ؟ ܣܒܒ ܐܚܟܝ ܐܠܗܐ ܡܨܐ ܕܐܢ ܒܟܐܢܘܬܐ، ܒܗܩܘܬܐ. ܣܒܒ ܟܐ ܝܕܥ ܠܚܘܫܒܐ ܕܠܒܘ̈ܬܐ. ܝܥܢܝ ممكن ܚܕ ܐܢܫܐ ܓܘ ܚܛܝܬܐ ܝܠܗ، ܒܪܓܫܐ ܝܠܗ ܒܓܢܗ، ܐܦܢ ܕܗܝ ܚܛܝܬܐ ܥܒܕܐ ܝܠܗ control ܥܠܗ، ܐܝܢܐ ܕܘܠܗ ܐܝܬ ܚܕ ܒܪܙܪܥܐ ܕܪܥܫܬܐ ܓܘܗ. ܐܠܗܐ ܟܐ ܡܪܝܚ ܒܝܢܐ ܥܠ ܕܗܘ ܒܪܢܫܐ ܣܒܒ ܒܚܙܝܐ ܝܠܗ ܕܢܕܟܐ ܕܒܗܪܐ ܕܪܥܫܬܐ ܕܘܠܗ ܦܝܫܐ ܓܪܘܘܣܐ ܓܘ ܠܒܗ، ܒܬ ܝܗܒܠ ܠܗ ܦܪܣܐ. ܐܝܢܐ ܐܢ ܐܚܢܢ ܩܛܠܚ ܠܗ ܗܘ ܐܢܫܐ ܒܕܝܢܬܐ ܘܠܐ ܝܗܒܚ ܠܗ ܦܪܣܐ، ܗܝ ܥܕܢܐ ܡܣܠܘܝܐ ܝܘܚ ܠܡܣܝܒܪܢܘܬܐ ܕܐܠܗܐ ܕܡܪܝܘܚܐ ܝܠܗ ܒܝܢܐ ܥܠ ܕܗܘ ܒܪܢܫܐ، ܘܐܚܢܢ ܒܥܝܚ ܗܘ ܒܪܢܫܐ ܐܚܟܝ ܬܠܩܚ ܠܗ، ܬܝܡܚ ܠܗ، ܦܪܩܚ ܡܢܗ. So ܕܠܐ ܫܟ ܝܠܗ ܡܣܠܝܬܐ. ܒܘܬ ܕܐܗܐ، ܗܘ ܕܐܢ ܠܐܚܘܢܗ ܝܢ ܠܚܒܪܗ، ܒܣܠܒܐ ܝܠܗ ܠܗܩܘܬܐ ܕܐܠܗܐ. ܣܒܒ ܐܚܟܝ ܐܠܗܐ ܐܝܬ ܠܗ ܗܩܘܬܐ ܕܐܢ ܒܟܐܢܘܬܐ. ܒܪܢܫܐ ܠܝܬ ܠܗ. ܘܒܕܝܢܐ ܝܠܗ ܡܢ ܩܕܡ ܝܘܡܐ ܕܕܝܘܢ. ܣܒܒ ܚܕ ܡܢ ܐܒܗ̈ܬܐ ܒܐܡܪܐ ܝܠܗ، ܝܐ ܒܪܢܫܐ، ܡܢܝ ܝܠܗ ܡܘܬܒܘܟ ܐܢܬ ܕܝܢܐ ܡܢ ܩܕܡ ܝܘܡܐ ܕܕܝܘܢ؟ ܝܘܡܐ ܕܕܝܘܢ ܐܠܗܐ ܝܗܒܐ ܠܗ ܩܐ ܒܪܘܢܗ، ܝܫܘܥ ܡܫܝܚܐ. ܕܐܟܝ ܐܢܬ ܒܥܝܬ ܣܠܒܬ ܠܗ ܡܢ ܡܫܝܚܐ، ܒܥܝܬ ܕܝܢܬ ܐܝܟ ܕܐܢܬ ܒܥܝܬ. ܘܗܘ ܕܢܦܠ ܓܘ ܚܛܝܬܐ ܕܕܝܢܬܐ، ܒܫܡܛܐ ܝܠܗ ܠܦܘܩܕܢܐ ܕܐܠܗܐ ܕܐܡܝܪܗ، ܠܐ ܕܝܢܝܬܘܢ ܩܕ ܠܐ ܦܝܫܝܬܘܢ ܕܝܢܐ. ܝܥܢܝ ܒܪܢܫܐ ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ، ܐܚܘܢܝ ܐܘܓܝܢ، ܦܪ̈ܓܢܢ ܡܘܚܒ̈ܐ؟ ܐܢ ܟܡܐ ܕܒܪܢܫܐ ܨܐܡ، ܐܢ ܟܡܐ ܕܡܨܠܐ ܨܠܘܬܐ، ܐܢ ܟܡܐ ܕܥܒܕ ܐܪ̈ܘܢܐ، ܐܝܢܐ ܐܢ ܡܘܬܒܠܘܟ ܓܘ ܠܒܘܟ ܕܝܢܘܟ ܠܐܚܘܢܘܟ، ܒܥܒܕܐ ܝܘܬ ܚܕܐ ܚܛܝܬܐ ܓܘܪܬܐ ܩܐ ܓܢܘܟ، ܒܬ ܦܝܫܬ ܕܝܢܐ ܐܘܦ ܐܢܬ. ܘܐܗܐ ܝܠܗ ܦܘܩܕܢܐ ܕܡܪܢ، ܐܝܟ ܒܐܡܪܐ ܝܠܗ ܓܘ ܡܬܝ ܩܦܠܐܘܢ 7 ܓܪܓܐ ܕ1، ܠܐ ܕܝܢܝܬܘܢ ܕܠܐ ܦܝܫܝܬܘܢ ܕܝܢܐ. ܐܡܝܢ. ܫܡܫܐ، ܗܪ ܕܐܝ ܗܡܙܡܬܘܟ ܐܝܟ ܕܐܡܝܪܢ، ܘܠܝܬܐ ܝܠܗ ܕܟܠ ܒܪܢܫܐ، ܝܥܢܝ واجب ܝܠܗ ܠܟܠ ܒܪܢܫܐ ܡܫܝܚܝܐ، ܗܘ ܕܝܕܥ ܢܡܘܣܐ ܕܐܠܗܐ ܘܩܪܐ ܟܬܒܐ ܩܕܝܫܐ ܘܐܝܬ ܠܗ ܝܕܥܬܐ ܕܐܠܗܐ ܦܝܫܬܐ ܝܗܒܠܬܐ ܩܐܠܗ، ܩܕ ܗܘܐ ܣܗܕܐ ܩܐ ܡܫܝܚܐ، ܕܝܗܒܠ ܣܗܕܘܬܐ ܒܗܡܙܡܢ ܕܗܩܘܬܐ ܘܡܪܥܫ ܟܡܐ ܕܡܨܐ ܐܢܝ ܒܪܙܪܥܐ ܕܝܢܐ ܕܡܝܟ̈ܐ ܕܩܝܡܝ ܘܓܪܘܣܝ ܗܘܝ ܐܝܠܢ̈ܐ. ܐܢܝ ܕܕܡܝܟ̈ܐ ܝܢܐ ܒܚܘܒܐ ܠܕܐܗܐ ܥܠܡܐ ܘܒܛܝܠܘܬܐ ܕܓܘܗ ܘܫܗܘܬܝܬ̈ܐ ܘܒܠܝܓܐ ܝܢܐ ܒܥܠܡܐ، ܐܢ ܝܠܗ ܫܘܠܐ، ܚܕܟܡܐ ܚܢܝܩܐ ܝܢܐ ܓܘ ܫܘܠܐ، ܥܕܢܐ ܠܝܬ ܠܗܘܢ ܪܫܗ ܚܕܟܐ ܝܠܗ ܫܡܫܐ. So ܟܠܗ ܐܝܐ ܘܠܝܬܐ ܝܠܗ ܕܒܪܢܫܐ ܕܡܪܥܫ، ܐܡܪ ܐܚܘܢܝ، ܐܝܐ ܚܝܘܬܐ ܕܒܚܝܐ ܪܒܐ ܚܠܛܐ ܝܠܗ، ܘܠܝܬܐ ܝܠܗ ܩܪܝܫܬ ܡܢ ܩܕܡ ܦܪܩܬܐ ܕܙܒܢܐ، ܡܢ ܩܕܡ ܕܐܬܐ ܡܪܢ، ܡܢ ܩܕܡ ܕܐܢܬ ܦܠܛܬ ܡܢ ܕܗܝ، ܐܝܐ ܝܠܗ ܚܕ ܡܪܥܫܬܐ. ܘܚܕ ܚܕ ܓܗܐ ܘܪܒܐ ܓܗ̈ܐ ܐܝܐ ܝܗܘܐ ܡܪܝܐ ܐܠܗܐ ܫܕܪ ܗܘ ܦܪܨܘܦܐ، ܣܒܒ ܡܪܝܐ ܐܠܗܐ ܗܡܙܡ through ܒܪܢܫܐ، ܒܒܪܢܫܐ ܗܡܙܡ ܐܘܪ̈ܚܬܐ ܦܪ̈ܝܫܐ. So ܘܠܝܬܐ ܝܠܗ ܐܘܦ ܐܢܫܐ ܡܗܘܡܢܐ، ܐܢܝ ܕܒܩܪܝܐ ܝܢܐ ܟܬܒܐ ܩܕܝܫܐ، ܐܢܝ ܕܝܕܥܝ ܠܗ ܪܙܝܘܬܐ ܕܐܠܗܐ، ܕܡܪܥܫܝ ܐܢܫ̈ܐ ܕܝܢܐ ܒܚܝܐ ܒܚܛܝܬܐ، ܒܚܝܐ ܝܢܐ ܒdrugs، ܒܚܝܐ ܝܢܐ ܚܝܘܬܐ ܕܩܘܡܪ، ܐܝ ܕܝܠܗ ܣܓܕܬܐ ܕܨܢܡ̈ܐ ܘܚܡܘܬܐ، ܒܚܝܐ ܝܢܐ ܓܘ ܙܢܝܘܬܐ، ܒܚܝܐ ܝܢܐ ܓܘ، ܠܐ ܝܢܐ ܓܒܝܪ̈ܐ، ܒܚܝܐ ܝܢܐ ܡܘܕܠܐ، ܐܝܟ ܓܘܪܐ ܘܒܟܬܐ، ܐܕܝܘܡ ܝܘܡܐ ܕܝܘܚ ܒܚܙܝܐ ܝܘܢ. So ܐܢܝ ܘܠܝܬܐ ܝܠܗ ܕܟܠ ܒܪܢܫܐ ܗܘܐ ܐܝܟ ܣܪܒܣ، ܛܥܝܢܐ ܣܝܦܐ ܕܗܩܘܬܐ ܕܐܝ ܕܝܠܗ ܡܠܬܐ ܕܐܠܗܐ ܘܗܡܙܡ ܠܗ ܒܚܕ ܐܘܪܚܐ ܦܫܝܛܬܐ ܘܫܦܝܪܬܐ ܩܐ ܡܪܥܫܬܐ. ܐܚܘܢܐ ܡܘܓܢ، ܕܠܐ ܡܢܫܢ، ܗܡܫܐ ܒܫܢ̈ܐ ܩܪܝܢ ܚܕܐ ܗܡܙܡܬܐ ܪܒܐ ܒܣܡܬܐ. ܐܝ ܬܚܪܢܐ ܒܓܢܝ ܩܐ ܓܢܝ ܪܒܐ ܡܥܓܒܢ ܒܝܗ. ܐܝܢܝ ܕܝܠܗ ܡܪܝ ܐܘܓܣܛܝܢܘܣ ܩܕܝܫܐ ܒܐܡܪܐ ܝܠܗ، ܐܢ ܒܪܢܫܐ ܡܨܐ ܠܚܕ ܚܝܘܢ ܦܪܘܛܐ ܥܒܕ ܠܗ ܫܝܢܝܐ، ܡܠܦ ܠܗ ܕܥܒܕ ܫܝܢܝܐ ܩܐ ܚܕ ܚܝܘܢ، ܕܐܟܝ ܠܐ ܡܨܐ ܠܫܢܐ ܕܓܢܗ ܥܒܕ ܠܗ ܡܪܐ ܫܠܡܐ ܘܕܗܡܙܡ ܒܚܘܒܐ ܡܢ ܓܒ ܕܐܝ؟ ܝܥܢܝ ܡܓܕ ܚܕܐ ܗܡܙܡܬܐ ܥܓܒܢܬܐ ܝܠܗ. ܘܡܪܝ ܝܘܚܢܢ ܦܘܡܐ ܕܕܗܒܐ ܡܙܝܘܕܐ ܝܠܗ ܒܐܡܪܐ، ܐܢ ܠܐ ܡܨܬ ܕܟܣܬ ܒܘܬ ܚܛܝܬܐ ܕܐܚܘܢܘܟ، ܘܐܢ ܠܐ ܡܨܬ ܫܩܠܬ ܠܗ ܠܚܛܝܬܐ ܕܐܚܘܢܘܟ ܥܠ ܓܢܘܟ ܕܐܟܝ ܕܡܫܝܚܐ ܫܩܠ ܠܗ ܠܟܠܗ ܥܠܡܐ، ܒܣ ܫܬܘܩ ܘܠܐ ܕܝܢ ܠܐܚܘܢܘܟ. ܗܘ ܡܢܕܝ ܒܘܫ ܨܦܝܝ ܕܥܒܕܬ ܠܗ، ܐܢ ܠܐ ܝܘܬ ܡܨܝܐ ܦܫܛ ܠܗ ܚܛܝܬܐ ܕܐܚܘܢܘܟ، ܐܢ ܠܐ ܝܘܬ ܡܨܝܐ ܫܩܠܬ ܠܗ ܓܢܗܐ ܕܐܚܘܢܘܟ، ܗܘ ܡܢܕܝ ܒܘܫ ܨܦܝܝ ܕܥܒܕܬ ܠܗ، ܫܬܘܩ ܘܠܐ ܕܝܢ ܠܐܚܘܢܘܟ. ܝܐ، ܕܘܣ ܫܡܫܐ، ܡܘܕܝ ܝܠܗ ܓܪܐ ܕܥܕܬܐ، ܝܢ ܫܘܦܐ ܕܥܕܬܐ ܓܘ ܕܝܢܝܬ̈ܐ، ܓܘ ܩܛܥܬܐ ܕܚܕ ܕܝܘܢ، ܡܘܕܝ ܝܠܗ ܫܘܦܐ ܕܥܕܬܐ ܓܘܗ؟ ܟܠܢ ܒܠܕ ܝܘܚ ܥܕܬܐ ܟܐ ܡܨܝܐ ܕܝܢܐ ܠܟܠ ܚܕ ܒܪܢܫܐ ܕܝܠܗ ܒܪܘܢܐ ܩܐ ܕܐܗܐ ܥܕܬܐ. ܣܒܒ ܥܕܬܐ ܝܠܗ ܝܡܐ، ܕܐܟܝ ܕܝܡܐ ܟܐ ܡܠܦܐ ܠܒܢܘܢ̈ܐ، ܟܐ ܬܠܡܐ ܠܗܘܢ، ܗܕܟܐ ܥܕܬܐ ܟܐ ܕܝܢܐ ܠܟܠ ܚܕ ܒܪܢܫܐ ܩܕ ܠܐ ܬܠܩ ܦܘܪܩܢܐ ܕܝܗ. ܩܐ ܡܪܥܫܬܐ، ܩܐ ܡܪܥܫܬܐ. ܘܕܝܢܬܐ ܕܥܕܬܐ ܩܐ ܒܪܢܫܐ ܗܘܝܐ ܠܦܘܬ ܩܢܘܢ̈ܐ ܣܘܢܗܕܝܩܝ̈ܐ، ܐܢܝ ܕܦܝܫܐ ܝܢܐ ܝܗܒܐ ܩܐ ܐܒܗ̈ܬܐ ܒܚܝܠܐ ܕܪܘܚܐ ܕܩܘܕܫܐ. ܘܐܢܝ ܩܢܘܢ̈ܐ ܕܕܝܢܬܐ ܝܢܐ ܩܐ ܡܫܚܠܦܬܐ ܕܒܪܢܫܐ ܘܡܗܕܝܬܐ ܠܐܘܪܚܐ ܕܦܘܪܩܢܐ، ܘܠܐ ܝܢܐ ܩܐ ܩܛܥܬܐ ܕܣܒܪܐ ܕܒܪܢܫܐ. ܝܥܢܝ ܪܒܐ ܓܗ̈ܐ، ܚܕ ܚܕ ܓܗ̈ܐ ܗܘܝܬܐ ܝܠܗ ܘܐܫܟܪܐ ܝܠܗ، ممكن ܐܘܦ ܐܕܝܘܡ. ܐܝܡܢ ܕܚܕ ܒܪܘܢܐ ܕܥܕܬܐ ܥܒܕܐ ܝܠܗ ܚܕ ܓܢܝܐ، ܥܕܬܐ ܐܝܡܢ ܕܓܪܘܒܐ ܝܠܗ ܬܠܡܐ ܩܐ ܕܗܘ ܒܪܘܢܐ، ܢܝܫܐ ܕܥܕܬܐ ܝܠܗ ܬܠܡܐ ܠܗ ܩܕ ܠܐ ܬܠܩ ܠܦܘܪܩܢܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ. ܒܚܙܝܐ ܝܘܚ ܩܕ ܗܘ ܦܪܨܘܦܐ ܕܦܝܫܐ ܝܠܗ ܬܠܡܐ، ܒܫܩܠܐ ܝܠܗ ܓܢܗ، ܒܣܪܒܐ ܝܠܗ ܠܥܕܬܐ، ܚܫܐ ܝܠܗ ܗܘܝܐ ܚܕܐ ܥܕܬܐ ܐܚܪܬܐ. ܘܐܢܝ ܐܢܫ̈ܐ ܕܒܝܬܐ ܘܐܢܫ̈ܐ ܕfamily ܘܚܙܡܢ̈ܐ، ܩܐ ܪܩܝ ܕܥܕܬܐ ܚܫܐ ܝܢܐ ܐܘܦ ܐܢܝ ܡܢܗ ܒܗܘܝܐ ܝܢܐ ܗܕܡ̈ܐ ܩܐ ܚܕܐ ܥܕܬܐ ܐܚܪܬܐ. ܒܚܫܒܐ ܝܢܐ ܩܕ ܡܚܝܐ ܝܢܐ ܪܩܝ ܡܢ ܥܕܬܐ. ܐܝܢܐ ܥܕܬܐ ܡܘܚܒ̈ܝ ܬܠܘܡܐ ܝܠܗ ܡܢ ܚܘܒܗ. ܬܠܘܡܐ ܝܠܗ ܩܐ ܕܗܘ ܦܪܨܘܦܐ ܩܕ ܠܐ ܬܠܩ ܠܐܒܕܝܢܝܘܬܐ، ܩܕ ܦܘܪܩܢܐ ܕܝܗ ܠܐ ܬܠܩ ܠܗ. ܦܛܪܝܪܟܐ ܘܥܠܡ̈ܐ ܘܟܗܢ̈ܐ ܘܡܫܡܫܢ̈ܐ ܐܝܬܠܗܘܢ ܦܣܣܐ ܟܠܗ. ܟܠܗ ܐܝܬܠܗܘܢ ܦܣܣܐ ܠܕܝܢܐ ܠܚܕ ܦܪܨܘܦܐ ܠܦܘܬ ܓܢܗܐ ܘܚܛܝܬܐ ܕܦܠܝܚܐ ܝܠܗ ܩܡ ܗܕܝܬܐ. ܝܥܢܝ، ܘܐܢܐ ܚܫܒܢ ܠܐ ܐܚܟܝ ܩܠܝܪ̈ܝܩܐ ܕܥܕܬܐ. ܟܠ ܦܪܨܘܦܐ ܕܐܝܬܠܗ ܗܝܡܢܘܬܐ ܘܙܕܘܥܬܐ ܕܐܠܗܐ، ܐܝܬܠܗ ܗܩܘܬܐ ܕܕܐܢ ܠܚܕ ܦܪܨܘܦܐ ܩܕ ܡܝܬܐ ܠܗ ܠܐܘܪܚܐ ܕܡܫܝܚܐ. ܐܝܢܐ ܐܝܟ ܕܐܡܝܪܢ ܡܢ ܫܘܪܝܐ ܘܐܝܟ ܕܦܘܩܕ ܠܗ ܐܚܘܢܢ ܐܘܓܝܢ، ܠܐ ܝܠܗ ܡܥܢܝܐ ܐܝܬܠܗ ܗܩܘܬܐ ܕܐܢ، ܝܥܢܝ ܕܐܢ ܠܗ ܩܛܝܠܢ ܓܘ ܥܠܡܐ ܡܟܠܝܢܐ. ܠܐ، ܠܐ، ܠܐ ܫܩܠܬܐ ܕܬܘܠܐ، ܐܝܢܐ ܡܥܢܝܐ ܕܕܝܢܬܐ ܐܝܟ ܕܐܡܝܪܢ ܡܢ ܫܘܪܝܐ، ܝܥܢܝ ܡܠܦ ܠܗ. ܡܠܦ ܠܗ، ܡܪܥܫ ܠܗ. ܡܪܥܫ ܠܗ، ܡܗܕܝ ܠܗ. ܘܟܠܗ ܕܝܘܢ̈ܐ ܓܪܓ ܗܘܝ ܡܙܝܚ̈ܐ ܒܚܘܒܐ. ܘܐܣܝܪ̈ܐ ܒܟܬܒܐ ܩܕܝܫܐ ܘܒܚܘܒܐ ܐܢܢܩܝܬܐ ܝܠܗ. ܘܐܝܢܐ ܩܐ ܡܪܥܫܬܐ ܠܐ ܙܘܕܐ ܡܒܨܘܪܐ. ܠܐ ܫܟ. ܘܝܠܗ ܟܠܗ ܩܐ ܡܪܥܫܬܐ ܕܐܚܪ̈ܢܐ ܕܠܐ ܥܒܪܝ ܓܘ ܓܠܛܐ ܘܓܘ ܬܪܩܠܝܬܐ ܘܓܘ ܚܛܝܬܐ ܕܕܝܢܬܐ. ܐܡܝܢ. ܫܡܫܐ، ܢܝܛܚ ܓܘ ܚܝܘܬܐ ܕܟܪܣܛܝܢܘܬܐ ܐܝܬ ܕܝܘܢ ܦܝܫܐ ܩܛܝܥܬܐ ܠܐܟܐ ܠܚܕܟܡܐ ܦܝܫܝ ܦܪܝܥܐ ܠܗ ܗܝ ܓܢܗܐ ܕܝܗ ܥܠ ܐܪܥܐ، ܘܐܝܬ ܚܕܟܡܐ ܦܝܫܝ ܦܪܝܥܐ ܠܗ ܓܘ ܫܡܝܐ. ܓܘ ܫܡܝܐ. ܝܥܢܝ، ܘܐܝܢܝ ܝܠܗ ܒܘܫ ܡܙܕܝܢܬܐ. So ܟܠ ܗܘ ܒܪܢܫܐ ܕܩܒܠ ܠܗ ܕܝܘܢ ܘܐܝ ܕܝܠܗ ܦܝܫܐ ܩܛܝܥܬܐ ܐܠܗ ܘܦܠܚ ܒܚܘܒܐ ܡܢܗ. ܣܒܒ ܡܓܕ ܝܠܗ ܪܚܡܐ ܕܐܠܗܐ، ܐܝܟ ܕܝܠܗ ܒܐܡܪܐ ܐܠܗܐ ܝܠܗ ܒܒܐ، ܟܐ ܡܨܠܐ ܩܐ ܒܢܘܢ̈ܐ ܐܝܟ ܒܒܐ ܩܐ ܒܢܘܢ̈ܐ. ܠܐ ܝܠܗ ܩܐ ܡܣܠܝܬܐ، ܒܐܡܪܐ ܐܢܝ ܕܡܚܒ ܠܗܘܢ ܡܪܝܐ ܐܠܗܐ ܟܐ ܡܛܠܡ ܠܗܘܢ. Which is، ܟܬܒܐ ܕܡܬܠ̈ܐ ܗܕܟܐ ܝܠܗ ܡܠܘܦܐ. So ܟܡܐ ܩܘܝܬܐ ܝܠܗ ܐܝܓܗ ܕܦܝܫܚ ܛܠܘܡܐ ܠܚܕ ܡܢܕܝ ܕܪܥܫܚ ܒܝܗ ܘܗܘ ܒܘܫ ܚܝܠܢܐ ܒܗܝܡܢܘܬܐ، ܝܥܢܝ ܗܝ ܛܠܡܬܐ ܡܦܠܚܚ ܠܗ ܩܐ ܚܩܪܐ ܕܐܠܗܐ ܙܐ. ܩܕ ܡܩܘܝܚ ܓܢܢ، ܫܚܠܦܚ ܐܘܪܚܐ ܕܚܝܘܬܢ، ܐܘܪܚܐ ܕܟܠܝܬܢ، ܐܘܪܚܐ ܕܗܡܙܡܝܬܢ ܡܢ ܐܢܫ̈ܐ ܕܗܘܝ ܩܐ ܚܩܪܐ ܕܐܠܗܐ. ܫܡܫܐ، ܡܘܕܝ ܝܢܐ ܐܘܪ̈ܚܬܐ ܕܒܝܗ ܡܨܐ ܚܕ ܐܢܫܐ ܡܗܘܡܢܐ ܕܪܚܩܢ ܡܢ ܕܝܘܢ ܕܐܚܪ̈ܢܐ، ܕܐܢ ܩܐ ܐܚܪ̈ܢܐ؟ ܕܠܐ ܫܟ، ܡܝܩܪܬܐ ܘܡܚܒܬܐ ܕܐܘܕܠܐ ܟܐ ܡܪܚܩܐ ܠܗ ܒܪܢܫܐ ܡܢ ܕܝܢܬܐ ܕܐܘܕܠܐ. ܒܐܡܪܐ ܝܠܗ ܡܪܝ ܝܥܩܘܒ ܫܠܝܚܐ ܓܘ ܐܓܪܬܐ ܕ3 ܓܪܓܐ ܕ9، ܒܠܫܢܐ ܟܐ ܒܪܟܚ ܠܐܠܗܐ ܒܒܐ، ܘܒܝܗ ܟܐ ܠܝܛܚ ܠܒܢܝ̈ܢܫܐ ܕܦܝܫ ܠܗܘܢ ܒܪܝܐ ܥܠ ܨܘܪܬܐ ܕܐܠܗܐ. ܗܘܝܡܘܢ ܗܫܝܪ ܡܘܚܒ̈ܝ، ܠܐ ܡܒܠܓܝܬܘܢ ܓܢܘܟܘܢ ܒܫܠܩܬܐ ܕܙܝܘܢ̈ܐ ܡܢ ܓܘ ܚܝܘܬܐ ܕܚܒܪܘܟ. ممكن ܥܡܗ ܒܬ ܫܠܓܬ ܠܚܛܐ ܕܐܝܬ ܓܘܘܟ ܐܢܬ. ܝܥܢܝ ܐܝܡܢ ܕܗܡܙܡܬ ܒܘܬ ܚܛܝܬ̈ܐ ܕܚܕ ܐܢܫܐ، ܐܢܬ ܥܘܢܝܬ̈ܐ ܕܐܝܬܠܘܟ ܒܬ ܡܚܪܒܬ ܠܗܘܢ ܡܢ ܓܘܘܟ. ܡܢ ܓܒܐ ܕܗܡܙܡܬ ܩܐ ܐܢܫܐ ܘܐܝܬܠܗ ܒܫܟܪܐ ܘܛܥܢܬ ܚܛܝܬܐ، ܬܘ ܡܢܗ ܗܡܙܡ ܠܗ ܕܪܘܫ ܠܗ. ܠܐ ܦܪܨܘܦܐ ܕܝܕܥܬ ܠܗ، ܩܪܝ ܠܗ، ܬܘ ܚܘܒܐ ܦܬܘܚ ܠܗ ܩܨܬ ܡܢܗ، ܡܪܢܐ ܡܘܚܒ̈ܝ ܩܐܠܘܟ، ܒܐܡܪܘܟ ܝܢܐ ܐܢܐ ܡܢܕܝܢ̈ܐ ܠܐ ܟܪܒܬ، ܣܒܒ ܐܝܐ ܝܠܗ ܪܙܝܘܬܐ ܕܡܪܝܐ، ܟܬܒܐ ܩܕܝܫܐ ܕܐܚܪܢܐ ܒܐܡܪܐ، ܐܒܗ̈ܬܐ ܕܐܚܪܢܐ ܒܐܡܪܐ. So ܘܠܝܬܐ ܝܠܗ ܕܚܝܘܬܘܟ ܫܚܠܦܬ ܠܗ ܘܩܪܒܢܬ ܟܣ ܐܠܗܐ ܘܬܪܥܐ ܦܬܝܚܐ ܝܠܗ ܐܕܝܘܡ ܝܘܡܐ ܩܐ ܟܠ ܐܢܝ ܕܝܢܐ ܫܡܫܐ ܒܚܝܐ ܓܘ ܚܝܘܬܐ ܕܚܛܝܬܐ ܕܥܪܝ ܟܣ ܡܪܝܐ ܐܠܗܐ، ܣܒܒ ܐܗܐ ܝܠܗ ܙܒܢܐ ܡܩܒܠܐ، ܐܗܐ ܝܠܗ ܥܕܢܐ ܕܦܘܚܠܐ ܘܪ̈ܚܡܐ ܘܫܦܩܬ، ܕܦܝܫܬ ܡܦܘܚܠܐ ܠܐܟܐ ܟܡܐ ܕܐܝܬܠܘܟ ܥܕܢܐ، ܗܠܐ ܫܦܩܬ ܦܠܚܐ ܝܠܗ. ܐܢܬ ܩܪܒܢ ܦܬܘܚ ܠܒܘܟ ܩܐ ܕܗܘ ܐܢܫܐ ܕܝܕܥܬ ܠܗ ܡܘܕܝ ܒܚܛܝܬܘܟ، ܕܘܢ ܠܗ ܓܢܘܟ ܐܝܓܗ ܕܒܕ ܝܪܬ ܠܒܝܬܐ ܥܒܘܪ ܠܐܘܬܓܘܟ، ܨܠܝ ܚܕܐ ܨܠܘܬܐ، ܫܟܪ ܡܪܝܐ ܥܠ ܟܠ ܡܢܕܝ ܕܩܡ ܝܗܒܠ ܠܘܟ ܗܘ ܝܘܡܐ، ܕܘܢ ܠܗ ܓܢܘܟ ܠܡܢܕܝ ܕܗܘܡܙܡ ܠܘܟ ܝܢ ܚܙܐ ܠܘܟ ܝܢ ܫܡܥ ܠܘܟ، ܩܕ ܡܪܢ ܠܐ ܕܒܩ ܠܘܟ ܗܘܬ ܫܪܝܟܐ ܓܘ ܚܛܝܬ̈ܐ ܕܐܚܪ̈ܢܐ ܘܐܢܬ ܠܐ ܝܕܥܬ ܒܓܢܘܟ. ܡܢ ܐܚܪܢܐ ܐܡܪܚ ܫܡܫܐ، ܐܡܪܚ ܚܛܝܬ̈ܐ ܐܢܝ ܕܝܕܥܚ ܠܗܘܢ ܠܐ ܝܕܥܚ ܠܗܘܢ. ܝܐ ܡܪܢ ܦܚܠܬ ܠܗܘܢ ܚܛܝܬ̈ܢ، ܠܐ ܕܒܩܬ ܠܗܘܢ. ܠܐ ܫܟ. ܘܡܪܝ ܐܦܪܝܡ ܪܒܐ ܒܐܡܪܐ ܝܠܗ ܚܕܐ ܗܡܙܡܬܐ ܪܒܐ ܫܦܝܪܬܐ ܥܠ ܕܐܗܐ ܕܝܢܬܐ ܕܐܢܫ̈ܐ. ܒܐܡܪܐ ܝܠܗ: ܠܐ ܫܬܒܗܪܬ ܥܠ ܐܚܘܢܘܟ ܘܗܡܙܡܬ ܥܠܗ ܐܝܡܢ ܕܢܦܠ ܓܘ ܚܕܐ ܚܛܝܬܐ ܝܢ ܚܕ ܓܢܗܐ. ܒܐܡܪܐ ܣܒܒ ܠܐ ܝܕܥܬ ܡܘܕܝ ܒܬ ܩܘܡ ܩܘܕܡܐ. ܒܐܡܪܐ ܒܠܟܐ ܗܘ ܒܬ ܬܘܒ ܘܐܢܬ ܒܬ ܢܦܠܬ ܓܘ ܚܛܝܬܐ ܒܘܫ ܓܘܪܬܐ. ܕܘܙ. ܠܐ، ܪܒܐ ܕܘܙ ܝܠܗ ܫܡܫܐ. ܐܝܐ ܗܪ ܡܪܝ ܐܢܛܘܢܝܘܣ ܫܡܫܐ ܦܩܢ ܩܨܬ ܡܪܝ ܐܢܛܘܢܝܘܣ ܚܕܐ ܓܗܐ ܦܝܫܠܗ ܟܝܕܐ ܠܐܙܠ ܠܐܠܟܣܢܕܪܝܐ. So ܐܢܝ ܒܚܫܐ ܠܐܣܟܢܕܪܝܐ ܕܐܕܝܘܡ ܒܡܨܪ. ܐܘܢ ܘܕܝܪ̈ܝܐ ܡܢܗ ܚܙܐ ܠܗܘܢ ܚܕܐ ܙܢܝܬܐ ܟܠܝܬܐ ܓܘ ܬܪܥܐ. ܣܘܩܠܬܐ ܓܢܗ ܘܟܘܣܗ، ܝܐ ܟܠ ܐܢܝ ܕܝܪ̈ܝܐ ܩܡ ܠܗܘܢ ܓܚܟܐ ܒܝܗ. ܐܝܢܐ ܡܪܝ ܐܢܛܘܢܝܘܣ ܓܢܗ ܒܟܐ ܠܗ، ܐܝܓܗ ܕܩܡ ܚܙܐ ܠܗ ܗܕܟܐ. ܚܪܬܐ ܐܢܝ ܥܓܒ ܠܗܘܢ ܕܐܝ ܕܐܟܝ، ܐܡܝܪܗܘܢ ܩܐܠܗ: ܐܡ ܐܢܛܘܢܝܘܣ ܩܡܘܕܝ ܒܟܝܐ؟ ܕܝܐ، ܐܡܝܪܗ ܬܪܝ ܡܢܕܝܢ̈ܐ. ܐܡܝܪܗ ܡܢܕܝ ܩܕܡܝܐ، ܒܟܝܐ ܝܘܢ ܥܠ ܓܢܝ، ܐܢܐ ܚܛܝܐ، ܘܒܟܝܐ ܝܘܢ ܥܠܗ ܣܒܒ ܒܠܟܐ ܕܐܬܐ ܝܘܡܐ ܐܝܢ ܬܘܒ ܘܐܢܐ ܒܢܦܠܢ ܬܚܬ. So ܓܫܩܚ ܠܗ ܒܥܝܢܐ ܕܪܚܡܐ ܣܒܒ ܒܪܢܫܐ ܐܠܐ ܝܠܗ ܐܣܝܪܐ ܒܐܠܗܐ ܘܗܪ ܪܡܠܐ ܒܚܝܠܐ ܒܬ ܢܦܠ ܚܪܬܐ ܕܝܗ. ܗܠ ܠܐܟܐ ܐܚܘܢܘ̈ܬܢ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܚܘܪܙܐ ܡܢ ܡܠܘܐܐ ܕܕܝܢܐ ܝܢ ܕܝܢܘܢܐ ܝܢ ܐܡܪܚ ܠܗ judging each other. So ܒܗܝܒܝ ܝܘܢ ܕܗܘܐ ܐܗܐ ܡܠܘܐܐ ܩܐ ܝܘܬܪܢܐ ܘܒܢܝܢܐ ܕܟܠ ܚܕ ܓܢܐ، ܕܡܪܥܫܚ ܚܕ ܠܗܘ ܐܚܪܢܐ ܒܚܘܒܐ، ܩܪܒܢܚ ܚܕ ܡܢ ܕܗܘ ܐܚܪܢܐ ܒܚܘܒܐ، ܘܕܝܘܢ ܫܒܩܚ ܠܗ ܐܝ ܕܝܘܢ ܐܚܪܝܬܐ ܕܡܪܝܐ ܐܠܗܐ، ܗܘ ܕܝܢܐ ܟܐܢܐ ܕܠܐ ܫܩܠ ܦܬܘܬ̈ܐ، ܗܘ ܒܬ ܦܪܥ ܟܠ ܒܪܢܫܐ ܐܝܟ ܦܘܠܚܢ̈ܐ ܕܝܠܗ ܦܠܝܚܐ ܓܘ ܕܐܗܐ ܥܠܡܐ، ܘܐܝܟ ܗܝܡܢܘܬܐ ܝܠܗ ܫܪܝܪܬܐ ܗܘܝܬܐ ܡܒܝܢܐ ܒܛܥܘܢܝܬ̈ܐ ܕܦܘܠܚܢ̈ܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܫܡܫܐ ܒܥܝܬ ܚܬܡܬ ܚܕ ܡܢܕܝ ܐܢܬ؟ ܕܠܐ ܫܟ ܚܕ ܗܩܝܬ ܪܒܐ ܟܪܝܬܐ ܝܠܗ ܡܢ ܓܘ ܟܬܒܐ ܕܗܩܝܬ̈ܐ ܕܐܒܗ̈ܬܐ ܘܕܝܪ̈ܝܐ، ܕܪܒܐ ܕܐܢ ܙܒܢܐ ܕܝܢܐ ܗܘܩܝܐ، ܒܕܘܙܘܬܐ ܪܒܐ ܝܢܐ ܒܕܒܩܐ، ܗܪ ܝܢܐ ܫܪܪܐ ܓܘ ܚܝܘܬܐ ܕܝܢ ܐܕܝܘܡ. ܟܐ ܐܡܪܝ ܚܕ ܕܝܪܝܐ، ܪܒܐ ܟܐ ܡܚܦܠ ܗܘܐ ܓܘ ܚܝ̈ܐ ܕܕܝܪܝܘܬܐ ܡܢ ܬܫܡܫܬܐ ܘܨܠܘܬܐ. ܝܥܢܝ ܠܐ ܗܘܝ ܗܘܐ ܠܗ ܗܘ ܣܘܕܐ ܘܗܘ ܚܝܠܐ. ܠܐ ܫܪܟ ܗܘܐ. ܠܐ ܫܪܟ ܗܘܐ. ܐܝܡܢ ܐܬܐ ܠܗ ܣܥܬ ܕܫܘܢܝܐ، ܚܒܪ̈ܘܬܐ ܓܡܥ ܠܗܘܢ ܕܝܪ̈ܝܐ ܠܡܪܙܢ̈ܐ، ܩܕ ܚܙܝ ܕܐܟܝ ܒܬ ܬܦܩ ܐܗܐ ܕܝܪܝܐ ܡܘܬܐ. ܒܐܡܪܐ ܡܘܫܟܚ ܠܗܘܢ ܐܗܐ ܕܝܪܝܐ ܥܠ ܫܘܝܬܐ ܕܡܘܬܐ، ܐܝܢܐ ܚܕܝܐ ܘܦܨܝܚܐ ܘܒܓܚܟܐ ܓܘ ܦܘܡܗ. ܐܢܝ ܡܘܥܓܒ ܠܗܘܢ. ܐܝܢܐ ܚܕ ܡܢ ܕܐܢܝ ܕܝܪ̈ܝܐ ܐܡܝܪܗ ܐܠܗ، ܐܚܘܢܝ، ܦܘܫ ܚܠܢܐ، ܝܐ ܐܚܘܢܐ ܒܫܡܐ ܕܡܫܝܚܐ، ܘܡܕܥ ܠܢ ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܗܕܟܐ ܡܚܕܘܝܘܟ. ܥܓܘܒܐ ܝܗܘܐ ܕܐܟܝ ܗܘ ܒܥܕܢܐ ܕܡܘܬܐ ܒܚܙܝܐ ܝܢܐ ܚܕܝܐ ܘܦܨܝܚܐ. ܒܥܝ ܝܕܥܝ ܗܘܐ. ܓܘܘܒ ܠܗ ܗܘ ܪܒܢ ܐܡܝܪܗ ܐܠܗ، ܚܙܐ ܠܝ ܐܢܫ̈ܐ ܒܐܬܝܐ ܠܫܩܠܐ ܓܢܝ، ܘܚܙܐ ܠܝ ܒܐܝܕܝܗܝ ܠܐܫܛܪܐ ܕܚܛܝܬ̈ܝ. ܝܥܢܝ ܟܬܒܐ ܟܬܝܒܐ ܓܘܗ ܟܠܗ ܚܛܝܬ̈ܝ. ܒܐܡܪܐ ܐܡܝܪܗܘܢ ܐܠܝ، ܝܐ ܪܒܢ، ܐܢܝ ܝܢܐ ܚܛܝܬ̈ܘܟ. ܒܐܡܪܐ ܐܡܝܪܝ ܐܠܗ، ܚܛܝܬ̈ܝ ܟܐ ܝܕܥܢ ܠܗܘܢ ܘܠܐ ܣܪܒܢ ܠܗܘܢ. ܐܝܢܐ ܡܢ ܝܘܡܐ ܕܗܘܡܢܝ ܒܡܫܝܚܐ، ܠܐ ܝܘܢ ܕܝܢܐ ܠܗܝܟ ܚܕ ܒܪܢܫܐ. ܘܒܥܝܢ ܡܢܘܟܘܢ ܡܟܡܠܝܬܘܢ ܗܡܙܡܬܐ ܕܡܪܢ ܒܐܡܪܐ ܝܠܗ، ܠܐ ܕܝܢܝܬܘܢ ܕܠܐ ܦܝܫܝܬܘܢ ܕܝܢܐ. ܐܡܝܪܗ ܩܐܠܗ، ܒܣ ܕܐܟܝ ܐܢܐ ܦܝܫܢ ܕܝܢܐ ܐܕܝܘܡ، ܟܕ ܐܢܐ ܓܘ ܚܝܝ ܟܠܗ ܠܐ ܝܘܢ ܕܝܢܐ ܠܗܝܟ ܒܪܢܫܐ. ܗܘ ܗܘ ܕܝܪܝܐ ܒܐܡܪܐ، ܚܙܐ ܠܝ ܗܪ ܒܗܝ ܥܕܢܐ، ܗܝ ܐܫܛܪܐ ܕܚܛܝܬܝ ܟܠܗ ܓܕܝܩܐ ܠܗ ܘܪܘܦܐ ܠܗ. ܘܒܐܡܪܐ ܗܕܟܐ، ܐܗܐ ܪܒܢ ܓܘ ܕܗܝ ܡܟܝܟܘܬܐ ܘܓܘ ܕܗܝ ܚܘܒܐ ܘܦܫܝܛܘܬܐ ܕܠܐ ܗܡܙܡ ܗܘܐ ܠܐܘܦ ܚܕ ܐܢܫܐ، ܡܨܐ ܠܗ ܕܦܪܩ ܠܗ ܓܢܗ ܐܘܦ ܡܢ ܚܛܝܬ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܗ. ܐܡܝܢ. ܗܪ ܒܚܘܒܐ ܕܡܫܝܚܐ ܡܨܐ ܠܗ ܦܪܩ. ܕܠܐ ܫܟ. ܘܚܘܒܐ ܕܦܩܕܢܐ ܕܡܪܢ. ܕܠܐ ܫܟ. ܡܪܢ ܒܪܟ ܠܘܟܘܢ ܐܚܘܢܘ̈ܬܢ، ܘܗܘܐ ܥܡܘܟܘܢ ܘܒܘܪܟܬܐ ܕܐܗܐ ܨܘܡܐ ܪܒܐ ܕܝܘܚ ܓܘܗ ܫܪܐ ܓܘ ܒܬܘܢܘܟܘܢ. ܐܡܝܢ. ܐܘ ܕܐܝܬ ܠܗ ܒܘܩܪܐ ܡܨܐ ܟܬܒ ܠܢ ܐܠܬܚ، ܙܐ ܡܨܚ ܕܪܫܚ ܠܗ ܒܘܩܪܐ ܕܝܗ. ܘܬܟܪܝܬܘܢ ܠܢ ܓܘ ܨܠܘܬܘܟܘܢ، ܐܚܢܢ ܪ̈ܓܘܬܐ ܒܛܝܠܐ ܘܐܙܠܢ ܘܬܘܬܒܐ ܝܘܚ ܐܒܗ̈ܬܢ، ܡܫܡܫܢܐ ܝܘܣܦ ܢܘܪܘ، ܐܚܘܢܐ ܕܝܪܝܐ ܐܘܓܝܢ ܡܢ ܡܕܢܚܝܐ، ܡܢ ܡܕܝܢܬܐ ܕܐܪܝܙܘܢܐ، ܬܦܩܚ ܒܝܘܟܘܢ ܒܓܡܥܝܬ̈ܐ ܐܚܪ̈ܢܐ ܘܒܚܘܪܙܐ ܐܚܪ̈ܢܐ، ܐܢ ܡܪܢ ܝܗܒܠ ܠܢ ܚܝܠܐ ܘܚܝܚ. ܡܪܢ ܗܘܐ ܥܡܘܟܘܢ، ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ.